ໃນປັດຈຸບັນ, ສະຖານະການດ້ານການຄ້າມະນຸດໃນລາວຂະຫຍາຍໂຕຂຶ້ນຢ່າງວ່ອງໄວ, ເປັນຍ້ອນບັນຫາຄວາມທຸກຍາກຂອງປະຊາຊົນ. ນອກຈາກນັ້ນກໍມີເລື່ອງການຈະເລີນເຕີບໂຕທາງດ້ານສັງຄົມ ແລະ ເສດຖະກິດຈາກໂລກພາຍນອກ, ສ້າງຜົນກະທົບເຂົ້າມາໃນສັງຄົມລາວ, ການຫຼັ່ງໄຫຼຂອງຂໍ້ມູນຂ່າວສານຜ່ານທາງອິນເຕີເນັດ, ໂທລະພາບຈາກປະເທດເພື່ອນບ້ານ ກໍເປັນສ່ວນສຳຄັນອີກອັນໜຶ່ງ ທີ່ເຮັດໃຫ້ເດັກນ້ອຍຜູ້ຍິງລາວເຂົ້າສູ່ຂະບວນການຂາຍໂຕງ່າຍດາຍຫຼາຍຂຶ້ນ ຍ້ອນພຶດຕິກຳລຽນແບບ. ເສັ້ນທາງການຂາຍບໍລິການຂອງແມ່ຍິງລາວໃນທຸກມື້ນີ້ ຕ້ອງຍອມຮັບວ່າເປັນເລື່ອງໜ້າເປັນຫ່ວງຫຼາຍ, ເພາະມີຜູ້ຍິງລາວສະໝັກໃຈເຂົ້າມາຂາຍບໍລິການເພີ່ມມາກຂຶ້ນເລື້ອຍໆ. ບ່ອນທີ່ມີແມ່ຍິງຂາຍໂຕຫຼາຍກໍຄືໃນນະຄອນຫຼວງວຽງຈັນ, ແຂວງຫຼວງພະບາງ, ແຂວງຈຳປາສັກ ແລະ ແຂວງສະຫວັນນະເຂດ. ຜູ້ຍິງລາວທີ່ມາຂາຍໂຕມີອາຍຸຕັ້ງແຕ່ 13 ປີຂຶ້ນໄປ. ເຈົ້າຂອງກິດຈະການສ່ວນຫຼາຍເປັນຜູ້ມີອິດທິພົນໃນສັງຄົມ. ເຈົ້າໜ້າທີ່ບ້ານເມືອງບໍ່ຢາກເຂົ້າໄປມີສ່ວນກ່ຽວຂ້ອງ ຫຼື ເຂົ້າໄປຈັບກຸມ, ເພາະຈະເຮັດໃຫ້ມີບັນຫາກັບວຽກເຮັດງານທຳຂອງເຂົາເຈົ້າໄດ້. ວິທະຍຸເອເຊຍເສລີ ມີໂອກາດໄດ້ສຳພາດຜູ້ຍິງລາວທີ່ເຮັດອາຊີບຂາຍບໍລິການຜູ້ໜຶ່ງ, ໃຊ້ຊື່ສົມມຸດວ່າ ນາງພິມ. ນາງມີອາຍຸ 17 ປີ, ເປັນຊາວເມືອງວັງວຽງ, ແຂວງວຽງຈັນ. ນາງເລົ່າວ່າ ນາງສະໝັກໃຈຂາຍໂຕ ຍ້ອນບັນຫາຄວາມຍາກຈົນ, ຕ້ອງການເງິນໄປໃຊ້ຈ່າຍ ແລະ ແບ່ງປັນໄປໃຫ້ຄອບຄົວ. ນາງຮູ້ຈັກວ່າເລື່ອງນີ້ເປັນສິ່ງບໍ່ດີ, ບໍ່ຄວນເຮັດ, ແຕ່ນາງບໍ່ສົນໃຈວ່າເປັນເລື່ອງຜິດສິນລະທຳ ຫຼື ເປັນສິ່ງຜິດກົດໝາຍ ຫຼາຍກວ່າບັນຫາປາກທ້ອງຂອງຕົນ. ເຮັດຫຍັງເນາະ? ຮຽນຫຍັງເນາະ? ຮຽນ ມຊ ບັກຊາ ຍັງຮຽນບໍ່ທັນຈົບ ຍັງຮຽນ ມ.7 ປີນີ້. ມາຫາເງິນຮຽນນະ ມາຕັ້ງແຕ່ເມື່ອໄຫຼ່? ມາວັນທີ 15 ເດືອນແລ້ວ. ເຮົາເລີ່ມເຮັດວຽກເອງທີ່ນີ້ 3 ເດືອນແລ້ວ? ຍັງບໍ່ຮອດ. ເດືອນດຽວ. ມາວັນທີ 15. 15 ມື້ນີ້ກໍວັນທີ 18 ເດືອນ. ນາງວ່າການສຶກສາບໍ່ໄດ້ຊ່ວຍໃຫ້ນາງມີເງິນມີຄຳພຽງພໍໃຊ້ໃນການດຳລົງຊີວິດ, ກໍເລີຍອອກຊອກວຽກທີ່ໄດ້ເງິນໄວ ແລະ ງ່າຍ ເພື່ອເຮັດໃຫ້ຊີວິດຕົນສຸກສະບາຍຫຼາຍຂຶ້ນ. ນາງເລົ່າຕໍ່ໄປ, ນາງຂາຍໂຕມາຫຼາຍປີແລ້ວ, ເຄີຍໄປເຮັດອາຊີບຂາຍໂຕຢູ່ໃນແຂວງຫຼວງພະບາງໄລຍະໜຶ່ງ, ຫຼັງຈາກນັ້ນຈຶ່ງເດີນທາງມານະຄອນຫຼວງວຽງຈັນ ແລະ ຍັງຂາຍໂຕຢູ່ຈົນເຖິງໃນປັດຈຸບັນ. ອີກຄວາມຄິດເຫັນໜຶ່ງເປັນຂອງທ້າວຕົ້ນ, ນັກທ່ອງທ່ຽວຜູ້ຍິງລາວ, ຊາວໄທ, ນາມສົມມຸດ, ໄດ້ໃຫ້ຂໍ້ມູນກັບພວກເຮົາວ່າ ເຂົາເຈົ້າຊອກເບິ່ງໃນເວັບໄຊທ່ຽວຜູ້ຍິງຂອງໄທ ຈົນພົບວ່າໃຈກາງນະຄອນຫຼວງວຽງຈັນ, ໂດຍສະເພາະໃນເມືອງສີສັດຕະນາກ, ເມືອງສີໂຄດຕະບອງ ແລະ ເມືອງຈັນທະບູລີ ເປັນບ່ອນທີ່ມີຜູ້ຍິງລາວເດັກນ້ອຍຂາຍໂຕຢູ່ຫຼາຍ, ເປັນທີ່ຮູ້ຈັກກັນໃນກຸ່ມຂອງນັກທ່ອງທ່ຽວເປັນຢ່າງດີ. ເມື່ອມີໂອກາດກໍເລີຍໄປຊອກຫາຊື້ບໍລິການຂອງພວກເຂົາ, ໂດຍສອບຖາມນຳລົດຈຳໂບ້, ລົດຕຸກໆ ໃຫ້ແນະນຳ ແລະ ພາໄປເບິ່ງໃນບ່ອນຕ່າງໆ. ເຈົ້າສາວກໍໄປເອົາແລ້ວແຫຼະ. ທີ່ໄຫນອະ? ມັນກໍມີທີ່ເອົາ. ທີ່ໄຫນກໍໄດ້. ມັນມີ ໄປເອົາທີ່ໄຫນ? ມັນມີທີ່ ໄປດູ ໄປດູ ໄປດູ. ແລ້ວຖ້າຜົມໄປດູນີ້ເທົ່າໄຫຼ່? ໄປດູກໍໄດ້ ໄມ່ໄດ້ເສຍຕັງ ໄປດູ ໄປເລືອກດູກໍໄດ້. ໄປ ເອົາ ພີ່ພາໄປໄດ້ໄໝ? ພີ່ພາໄປໄດ້ເປົ່າ? ໄດ້ ໂອເຄ ໄປດຽວນີ້ກໍໄດ້ ໄປເລືອກເອົາດູ ສວຍໆ ເລີຍນະ. ຖ້າສົມມຸດພີ່ພາໄປດູ ພີ່ຈະພາໄປດູທີ່ໄຫນ? ໄປກີ່ທີ່ອະ? ລະອອງດາວນີ້ນີ້. ໂອ້ຍ ໄປທີ່ດຽວພີ່ກໍຢູ່ແລ້ວ ໄປທີ່ດຽວພີ່ກໍຕິດຕັງແລ້ວ ໄມ່ໄດ້ໄປທີ່ຫຼາຍທີ່ຫຼອກ ໄປທີ່ບ່ອນເດັດໆ ເລີຍ ຕິດຕັງເລີຍ ທີ່ໄປກໍໂອເຄເລີຍອະ. ໄມ່ຕ້ອງໄປທີ່ສອງຫຼອກ ທີ່ດຽວກໍໂອເຄແລ້ວ. ແລ້ວມັນລາຄາປະມານເທົ່າໄຫຼ່ຄັບ? ລາຄາມັນກໍຖ້າເອົາກັບ 2000 ເນີຍ ຖ້າເອົາກັບມາທ່ຽວນອນໂຮງແຮມເລີຍ 2000 ເນີຍ. ແລ້ວຖ້າຢູ່ທີ່ນູ່ນ? ຖ້າຊົ່ວຄາວເລີຍ ໂອເຄແລ້ວ ແລ້ວກໍອອກອະ 1200. ທ້າວຕົ້ນບອກວ່າ ເທົ່າໄຫຼ່? ຄິດຕັງ ສ່ວນຫຼາຍສະໝັກໃຈເຮັດອາຊີບນີ້ ຊົ່ວຄາວ ຊຶ່ງທ້າວຕົ້ນກັບໝູ່ກໍໄດ້ຮູ້ສຶກວ່າ ເປີດຫ້ອງທີ່ນີ້ເລີຍ ຊົ່ວຄາວ ໃຫ້ເວລາ ຫຍັງຈັກໜ້ອຍ. ເສັ້ນທາງການຂາຍບໍລິການຂອງແມ່ຍິງລາວໃນທຸກມື້ນີ້ ຕ້ອງຍອມຮັບວ່າເປັນເລື່ອງໜ້າເປັນຫ່ວງຫຼາຍ, ເພາະມີຜູ້ຍິງລາວສະໝັກໃຈເຂົ້າມາຂາຍບໍລິການເພີ່ມມາກຂຶ້ນເລື້ອຍໆ ແລະ ກຳລັງຫຼັ່ງໄຫຼໄປຍັງປະເທດເພື່ອນບ້ານນຳດ້ວຍ. ທີ່ຮ້າຍແຮງໄປກວ່ານັ້ນ, ບັນຫານີ້ກາຍເປັນບັນຫາສັງຄົມລະດັບປະເທດ, ຍ້ອນວ່າມີຂະບວນການຄ້າຜູ້ຍິງລາວໄປຍັງປະເທດໄທ, ປະເທດຫວຽດນາມ, ປະເທດມາເລເຊຍ ແລະ ປະເທດຈີນ ຈຳນວນບໍ່ໜ້ອຍ ແລະ ບາງຄົນກໍຫາຍສາບສູນ, ຊຶ່ງທາງຂະບວນການຕໍ່ຕ້ານການຄ້າມະນຸດປະຈຳລຸ່ມນ້ຳຂອງ ແລະ ເຈົ້າໜ້າທີ່ພາກລັດໃນຂົງເຂດປະເທດເອເຊຍຕາເວັນອອກສຽງໃຕ້ ໄດ້ຮ່ວມມືກັນພະຍາຍາມສະກັດກັ້ນ ໂດຍອອກເປັນມາດຕະການຕ່າງໆ ເພື່ອຫາທາງຊ່ວຍຜູ້ຍິງລາວທີ່ທັງສະໝັກໃຈ ແລະ ຖືກຫຼອກລວງ, ແຕ່ກໍຍັງແກ້ໄຂບັນຫາດັ່ງກ່າວບໍ່ທັນສຳເລັດເທື່ອ.